ଜୁହାର, ଜୟ ମା ସମଲେଇ। ଆପଣମାନଙ୍କୁ ସ୍ୱାଗତ ଆଉ ଗୋଟେ ନୂଆ ଭିଡ଼ିଓରେ। ବର୍ତ୍ତମାନ ଆପଣମାନଙ୍କର ଆଉ ଗୋଟେ ଡିଷ୍ଟ୍ରିକ୍ଟର ହୋମଗାର୍ଡ଼ ରିଜଲ୍ଟ ଆସିଛେ। ଇ ଯେନ୍ ରିଜଲ୍ଟ ଆସିଛେ, ଇଟା ହେଲା ଆପଣମାନଙ୍କର ରାୟଗଡ଼ା ଡିଷ୍ଟ୍ରିକ୍ଟର ହୋମଗାର୍ଡ଼ ରିଜଲ୍ଟ, ଯେନ୍ ଆପଣମାନଙ୍କର ଏକ୍ଜାମଟା କଣ୍ଡକ୍ଟ କେବେ ହେଇଥିଲା, ଏକ୍ଜାମଟା ଆପଣମାନେ ଦେଇଥିଲେ ନାଇକେଁ 6 ଜୁଲାଇରେ। ଏଥିରେ କେତେ ପିଲା ଏକ୍ଜାମ ଦେଇଥିଲେ? 3928 ପିଲା ଏକ୍ଜାମ ଦେଇଥିଲେ। ଆଉ ଯେନ୍ ଆପଣଙ୍କର ଏକ୍ଜାମଟା ହେଇଥିଲା, ମିନିମମ୍ କ୍ୱାଲିଫାଏ ମାର୍କ 50% ରଖାଯାଇଛେ, ଯେନ୍ଟାକି 20 ମାର୍କ ଆପଣମାନଙ୍କର ରଖିପାରିଥିବାର ଅଛେ, ବା 20 ମାର୍କ ଯଦି ଯେନ୍ମାନେ 20 ମାର୍କ ଉପରେ ରଖିଛେ, ସେମାନେ ହିଁ କ୍ୱାଲିଫାଏ କରିଛନ୍। ଟୋଟାଲ୍ 40 ମାର୍କଟା ଥିଲା, ଟୋଟାଲ୍ ମାର୍କଟା ହେଲା। ପିଲାମାନେ ଯେନ୍ କ୍ୱାଲିଫାଏ କରିଛନ୍, ଟୋଟାଲ୍ 1890 ପିଲା କ୍ୱାଲିଫାଏ କରିଛନ୍, ଯେନ୍ଟାକି ଆପଣଙ୍କର 1019 ପିଲା ହେଲା ନାଇକେଁ ଟ୍ରେଡ୍ ଆଉ ସ୍କିଲ୍ ଟେଷ୍ଟରେ, ଆଉ 871 ପିଲା ହେଲା ଇମାନେ ଜେନେରାଲ୍ କ୍ୟାଟେଗୋରୀରେ ଫର୍ମଟା ପକେଇଥିଲେ। ତ ଇ ପିଲାମାନେ ସିଲେକ୍ସନ୍ ହେଇଛନ୍। ଇମାନଙ୍କୁ ଫିଜିକାଲ୍ ଟେଷ୍ଟ ଦେବେ। ଆଉ ଯେନ୍ PDFଟା ଦେଖୁଛନ୍, ଇଟା ନାଇକି ଆପଣମାନଙ୍କର ଟେଲିଗ୍ରାମରେ ମୁଇଁ ଦେଇଦେଇଛେଁ, ସେନ ଆପଣମାନେ ଡାଉନଲୋଡ଼୍ କରିନେବେ। ଇନ ଆପଣମାନଙ୍କର PDF ଅଛେ, ଯେନ୍ଟାକି ଆପଣମାନଙ୍କର ମେରିଟ୍ ଲିଷ୍ଟଟା, ଯେନ୍ ପିଲାମାନେ କି ଫିଜିକାଲ୍ ଏଫିସିଏନ୍ସି ଟେଷ୍ଟ ଦେବା ପାଇଁ ନାଇକେ ସିଲେକ୍ସନ୍ ହେଇଛନ୍। ଇନ ଆପଣମାନଙ୍କର ନାଁ ଅଛେ, ନାଁ ଅଛେ ଆପଣମାନଙ୍କର, ନାଁ, ବାପାର ନାଁ, ତାପରେ ଆପଣଙ୍କର ପୋଲିସ୍ ଷ୍ଟେସନ୍, ଜେଣ୍ଡର, ଆଉ ଆପଣମାନେ ଯେନ୍ ଟ୍ରେଡ୍ଟା ଦେଇଛନ୍, ସେ ହିସାବେ ଆପଣଙ୍କର ସିଲେକ୍ସନ୍ଟା ହେଇଛେ, ତାହା ନାଇକେ ଆପଣଙ୍କର ଡିଟେଲ୍ ଲେଖା ହେଇଛେ। PDF ଦରକାର, PDF ମୁଇଁ ଟେଲିଗ୍ରାମରେ ଦେଇଦେଇଛେ, ସେନୁ ଆପଣମାନେ ଡାଉନଲୋଡ଼୍ କରିନେବେ। ଆଉ କିଛି ବି ଆପଣଙ୍କର ଡାଉଟ୍ ଅଛି, ତାହେଲେ କମେଣ୍ଟ ବକ୍ସରେ ପଚାରି ପାରବେ। ସବୁ କିଛି ଆପଣଙ୍କର ଡାଉଟ୍ଟା ମୁଇଁ କ୍ଲିୟର୍ କରିବି। Thank you.